पुणी वर्षा पकड़ा सका पूरा बाडेला पूरा किटिया बाडा बाडेला पुणी वर्षा है कौन तत कि जना नहीं माने भोर तो लाइन पड़ेला भोर कथा कंचा पत्थर मुझे मशा कामुले नहीं गली मशा धूप पवन है तो तू शोल तू उठी नु बेपारी उठल कि तू उठी नु मत जो रात उठी से रात बहुत शोय मैंने तार निदटा जमी भांग ना खतरनाक निद पूरा ना मोर आज सज पखाड़ खाइबी तू कौन बुझार अच्छी मोर कौ दिन सज पखाड़ खाए ना आज सज पखाड़ खाइबी मोर मो नुआ आइटम हम भात रांधि भात रंधा हम हम तो सब रोटी हम जब तरकला कंकड़ा छेचा खाइबी कंकड़ा छेचा कंकड़ा आइले छेची देबू कंकड़ा आनंद खाना को तब कोड़ी दब मुझे सामने वो पूरी छेची छेची घसी नियार दरकार घसी निया चुली जला होतो ए सुनो गैस ऊपर थोई देबू हां लो गैस ऊपर थोई देबू किमि करी देबू गैस आइंस हेनी पर्यंत आइंस कति हम असी केते मसियारू आनिली नै 17 मसिया कतरू 25 मसिया पर हेलानी मोर गैस आइंस है और चुली रे रोसे हो तू पाए गैस आइंस गैस के आइंस करू क्लास रे धरू कंकड़ा गोड़ क्लास रे कंकड़ा गोड़ क्लास रे कंकड़ा गोड़ धरू एमती गैस ऊपर टेकी धरू एमती हला एमती टेकी धरू पुणी गोटा पट से जी गेले पुणी आ गोटा पट से जी गैस आइंस होबार नहीं कंकड़ा ही पड़ी जो रसुण फसुण प्याज तो कि तू आण न आण कंकड़ा आण मु जाल के पड़ी दिया चुल्ला जाल के पड़ी दिया जो दिन शुक्ला पग है तो कंकड़ा पुड़ी मिली कुआड़ जाइतले वो दाई गाइरानी वर्षा रु कुआड़े वर्षा रे ओदा जाऊ शुक्ला रे किसी काम ना गोटा खंडिया साइकेल रखी से पाल को घोड़ किसी काम ना शहे थर से पालटा को नहीं खंडिया साइकेल घोड़ तू कईथ चटणी करचु तो कईथ चटणी करिचु हाँ कौन खाइबी बो को कही जाइली कईथ चटणी कर राति खाइबी कौड़ा देखुन मते बड़ के करचु कि कौन करचु गोटे चाखे मो पांडा धोई हो गलानी राग पकेल ना आउे राग पड़नी आउे चीनी पकेल हाथ तू आगुरी कहते नुआ गली पड़ा खाली गली पड़ खाया पूर्व कहला मुझे खाई साइली मत हाथ धोला गली पड़ा खाली टीवी देखनु आज केटा टीवी देखा जो मस्त चटणी पूरा ये आलना उपट नहीं आइल तो आलना केत एपटू आइलु
ରାଗ ହେଇଯିବ ପେଟ ଖରାପ ହେବ ଅଳ୍ପ ଅଳ୍ପ ଟିକେ ଟିକେ ପକା ଥାଉ ହଁ ସେତିକି ଥାଉ ସେପଟରେ ସାର୍ଟ ପ୍ୟାଣ୍ଟ ପୁରା ନଷ୍ଟ ହେଇଯାଉଛି ସେପଟରେ ସବୁ ଯାକ ମୁଁ ଗୋଟେ ସାର୍ଟରେ ଆଜି ବଲୁରି ବସା ନାଗି ଯାଇଛି ଆକ୍ଚୁଆଲି ପୁରା ଗରମ ହେଉଥିଲା ଘରେ ତ ମୁଁ ଏଇଟା ଲଗେଇ ଦେଇଛି ଏଣି କବାଟ ଖୋଲିକି ଶୋଇଲେ ବି ଚଳିବ ତୁ ଡାଲମା କରୁଥିଲୁ ମୁଁ ଆଳୁ ଝୋଳ କରୁଛୁ ତୁ ନିଜେ କହିଲୁ ଡାଲମା କରିବୁ ଦେଖିଲା ବେଳକୁ ଆଳୁ ଝୋଳ କରିଦେଇଛି ହଁ ତୁ ବା କହିଲୁ ଗରମ ଜୋର ସାନ ଶାଢ଼ୀ ଫାଡ଼ି ଦେଖିଲେଣି ତୋର ଶାଢ଼ୀ ଦେଖିବା ପାଇଁ ଇଚ୍ଛା ହେଉଛି ନା ହଁ କ'ଣ ବାପା କେଉଁଠୁ ପୋଇ ନେଇକି ଆଇଲେଣି ପୋଇ କ'ଣ ହବ ପୋଇ ରୋଷେଇ ହବ ନା କୁଆଡ଼ୁ ସକାଳୁ ସକାଳୁ ପୋଇ ନେଇକି ଆଇଲେଣି ସାରୁ ପଇସା ସିଏ ମୋତେ ବାଟରୁ ନେଇଗଲା ବାଟରୁ ନେଇକି ଗଲା ଚାଉଳ ଦେଇକିରି କ'ଣ ସାରୁ ରହିବ ନାଲୋ ସେ କହିଲା ତୋ ବୋଉ କହିଲା ତୁ ପଇସା ଦେବୁ ଆଉ ପଇସା ଦିଏ ସେ ପଳେଇଲାନି ଆର ସେ ତ ମତେ କହିଲା ହଁ ମୁଁ ଚାଉଳ ନେବି ଏବେ ନେବୁ କହିଲା ନା ମୁଁ ଆଇଲା ବେଳକୁ ନେବି ନା ମୁଁ ରାସ୍ତାରୁ ଆଉଥିଲି ସେ ମତେ କହିଲା ତୋ ବୋଉ କହିଲା ଆମେ ଟଙ୍କା ପଳେଇ ଯାଇଛି ମିଛ କହିକି ତ କତ ନେଇ ପଳେଇଗଲା ମୁଁ ଚାଉଳ ମିଛ କ'ଣ ନେଇ ପାଟି ମାଗଣା ନେଇଗଲା ପଇସା ନେଇଗଲା କାହିଁ ଦେଇ ଦେଇଥାନ୍ତୁ ପୋଇ ସାରୁ ଆଉ କ'ଣ ପୋଇ ସାରୁ ତରକାରୀ ହବ ଆଳୁ ତରକାରୀ ହବ ଭାଙ୍ଗି ଆଣେ ଧାନ କାହିଁ ହଇରାଣ ପଟି ଫଟି ରଖିଲେଣି ଯାଇକି ପଟି ଫଟି ରଖିଲେଣି ତୁ 100 ଟଙ୍କା ଛାଡ଼ି 50 ଟଙ୍କା ହେଲେ ମୁଁ କ'ଣ କରିବି ସେଇ ପଇସା ଅଛି ସେଇ ପଇସାରୁ ନେଇଯିବୁ କାମ ସରିଲା ମୋ ପାଖରେ କ'ଣ ପଇସା ଅଛି କୁଆଡ଼େ ଗଲ 100 ଟଙ୍କା ଦେଲ କାଚ ରଖିବି ନାଇବି ବେଙ୍ଗୁ ଥାଇକି ଯିବି ନାଇକିରି ଚାରିଟାକୁ 100 ଟଙ୍କା ଏଇ ରଖିଥିଲି ଯେ ଖତରା ହେଇଗଲା ଆକୁ ମନି ରଖିଦେଇ ଯାଇଥିଲି 2 ବର୍ଷ ତୋର ରଖିବୁ ତୋର ପିନ୍ଧିବୁ ତୋର ପଇସା ଦେବୁ ମୋର କ'ଣ ବୁଝିବାର ଅଛି ଦବ ନା କ'ଣ ଦେଇଦେବି ଯଦି ପଇସା ତୋ ପାଖରେ ପଇସା ନାହିଁ ତୁ କିଣିକି କିଛି ପଇସା ଆଣିଛନ୍ତି କେଶବା କତରୁ ଆଣିକି ରଖି ଖର୍ଚ୍ଚ କରୁଛନ୍ତି 1050 1000 ଟଙ୍କା ଆଣିଛନ୍ତି 1050 ଟଙ୍କା ଆଣିଥିଲି ତାକୁ ସବୁ ଖର୍ଚ୍ଚ କରିସାରିଲେଣି 1050 ଟଙ୍କା ଖର୍ଚ୍ଚ କରିସାରିଲେଣି କ'ଣ ଖର୍ଚ୍ଚ କରିସାରିଲେଣି ହଁ ନେଇଥିଲି ବା କାହାକୁ ଦେଲି ଗାଡ଼ିକି ଦେଲି ସୁଲିଆକୁ ଦେଲି ଆଉ ଇଞ୍ଜେକ୍ସନ 200 ଟଙ୍କା ଗଲା ଛକରେ ଆଉ ଦେଇଥିଲି କ'ଣ ମୋର ଆଉ ଖର୍ଚ୍ଚ ନାହିଁ ମୁଁ ଦେଲି ବିନି ଗଲାଣି ଯେବେ ଦଉଛ ଦିଅ ନା ଦଉଛ ତ ନା ହଁ ଫେରେଇ ଦିଏ ସେ ଠିଆ ହେବେ କାହିଁ ଶୁଖିଲାଟରେ ପଇସା ନ ଦେବୁ ଫେରେଇ ଦିଏ ଯା କାଲି ଦେଇ 1000 ଟଙ୍କା ଆଣିଛ 1000 ଟଙ୍କା ଆଣି ରଖିଛ କେବଳ ମୋରି ପାଖରେ ପଇସା ନାହିଁ ଆଉ ସମସ୍ତଙ୍କ ପାଖରେ ପଇସା ଅଛି ମୁଁ କାଙ୍କାଳ ହେଇଯାଇଛି